ନମସ୍କାର, ଚନ୍ଦ୍ରକାନ୍ତି ଓଡ଼ିଆ ଫୁଡ଼ିଜ୍ରେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଏଛେଙ୍କା ଆମର ଆମ୍ର ସିଜନ୍ ଚାଲିଛି, ସେ ଭିତରେ ଆମେ ଆମ୍ର ବିଭିନ୍ନ ପ୍ରକାର ରେସିପି ମାନେ ବନଉଛୁଁ ଆଉ ଖାଉଛୁଁ। ଆଉ ଆମ୍ର ଆଚାର ତ ନିହାତି ଭାବେ ବନାମା, ହେଥିର୍ଲାଗି ମୁଇଁ ମିଠା ଆମ୍ ଆଚାର ରେସିପି ନେଇକି ଆସିଛେ। ଆଜି ଦେଖିବେ ବନାବାଟା କେତେ ଇଜି, ଆଜି ଖାଇବା ଲାଗି ବହୁତ ବହୁତ ଟେଷ୍ଟି, ବହୁତ ଡେଲିସିୟସ୍। ଆଉ ବିନା ଖରାରେ ଦେଖେଇକରି ବିନା ତେଲ ୟୁଜ୍ କରିକିରି ଆଜି ଆମେ ଆମ୍ ଆଚାର ବନାମା, ଯେନ୍ଟାକି ଆମେ ବରଷ ବରଷ ରଖିପାରମା ଷ୍ଟୋର୍ କରିକରି ବି। ବନାବାର ପ୍ରୋସିଜିଓର ବହୁତ ଇଜି, ମାତ୍ର ଅଧା ଘଣ୍ଟାରେ ଇଟା ଆମେ ରେଡ଼ି କରିଦେଇପାରମା। ତ ଚାଲୁନ୍ ଦେଖମା ଏତାର ରେସିପିଟା। ଆଉ ଇ ଆମ୍ର ଆଚାର ବନାବାର୍ ଲାଗି ମୁଇଁ ନେଇଛେ ଦୁଇଟା ବଡ଼ ବଡ଼ ଆମ୍, ଆଉ ସବୁକେ ଏନ୍ତା କାଟିକି ରଖିଛେ। ଦେଖୁନ୍ ଯେନ୍ଟା ମୁଇଁ କାଟି ପାରିଛେ ସେଟା ତାକୁ ସହିତ ଏନ୍ତା ମୁଇଁ କାଟିକି ରଖିଛେ। ଆଉ ଯେନ୍ଟା କାଟି ନାଇଁ ପାରିଲି, ଟିକେ ଟାନ୍ ହେଇଥିଲା, ତାକେ ଏନ୍ତା ଟାଙ୍କନୁ ଛଡ଼ିକି କାଟିକି ରଖିଛେ। ଯେନ୍ତା କାଟିଲେ ବି ଆପଣଙ୍କ ଚଏସ୍ରେ କାଟିପାରିବେ, ଆପଣ କିଛି ଅସୁବିଧା ନାଇଁନ। ପହେଲା ଆମେ ଇ କଟା ଆମ୍କେ ଟିକେ ମାପି ଦେମା, ଆଉ ସେଇ ହିସାବେ ଆମେ ଜିନିଷ୍ ଦେମା। ହେଥିର୍ଲାଗି ଇତାକେ ଆମକୁ ପୁରା ମାପ୍ବାକେ ପଡ଼୍ବା। ଆଉ ମାପ୍ବାର୍ ଲାଗି ମୁଇଁ ନେଇଛେ ଗୋଟେ ଗିନାଟେ, ଆଉ ଏ କଟା ଆମ୍କେ ଆମେ ପହେଲା ଗୋଟେ ଗିନାରେ ଦେମା। ଦେଖୁନ୍ ଇଟା ଗୋଟେ ଗିନା ହେଲା, ଇତାକେ ଆଉ ଗୋଟେ ଜାଗାରେ ରଖିଦେମା। ଏନ୍ତା କରି ବାକି ଆମ୍କେ ବି ମାପ୍ମା। ଦେଖୁନ୍ ତାମାନେ ଆମର୍ କଟା ଆମ୍ ଦୁଇ ଗିନା ହେଲା। ଏଛେନ୍କା ସେ ହିସାବେ ଆମେ ବାକି ଜିନିଷ୍ ମାନେ ମାପିଦେମା, ମାନେ ଆମର୍ କଟା ଆମ୍ ଦୁଇ ଗିନାକେ ଆମେ ଚିନି ନେମା ଦେଢ଼ ଗିନା। ଆଉ ଇ ଚିନିଟା ଆମର୍ ଇ ଆଚାର୍କେ ମିଠା କର୍ବାର୍ ସାଙ୍ଗେ ସାଙ୍ଗେ ପ୍ରିଜର୍ଭେଟିଭ୍ର ବି କାମ୍ କର୍ବା। ଆମେ ଏଥିରେ ତେଲ୍ର ୟୁଜ୍ଟା ବହୁତ କମ୍ କରୁଛୁଁ, ଆଉ ଖରାପ ହେଇ ଦେଖାବା ନାଇଁନ। ହେଥିର୍ଲାଗି ଆମର୍ ଇ ଚିନିଟା ଇ ଆଚାର୍କେ ବର୍ଷସାରା ଲାଗି ସୁରକ୍ଷିତ ରଖ୍ବାର୍ ଲାଗି ହେଲ୍ପ କର୍ବା। ହେଥିର୍ଲାଗି ଆମେ ଚିନି ନେମା ଆମର ଠିକ୍ ହିସାବେ। ଦେଖୁନ୍ ଏଛେଙ୍କା ଆମର କଟା ଆମ୍ ଦୁଇ ଗିନା, ଆଉ ଚିନି ହେଲା ଦେଢ଼ ଗିନା। ତାର୍ପରେ ଆମେ ଯିମା ନେକ୍ସଟ୍ ପ୍ରୋସେସ୍କେ। ହେଥିର୍ଲାଗି ମୁଇଁ ଗ୍ୟାସ୍ ଅନ୍ କରିଦେଇକରି କଢ଼େଇ ବସେଇଦେଇଛେଁ, ଆଉ କଢ଼େଇ ଟିକେ ଗରମ ହେଇ ଆସ୍ଲାନ। ଏଛେଙ୍କା ଆମେ ଏଥିରେ ଦେମା 3-4 ଚାମଚ ସୋର୍ଷୋ ତେଲ, ଆଉ ତେଲ୍କେ ଟିକେ ଆମେ ଗରମ ହେବା ଲାଗି ୱେଟ୍ କର୍ମା। ଦେଖୁନ୍ ଏଛେଙ୍କା ଆମର୍ ଇ ତେଲ୍ଟା ଗରମ ହେଇ ଆସ୍ଲାନ। ଏଛେଙ୍କା ଆମେ କାଣା କର୍ମା, ଗ୍ୟାସ୍କେ ପୁରା ଅଫ୍ କରିଦେମା। ଆଉ ଯାହା ବି ଜିନିଷ୍ ପଡ଼୍ବା ଇ ଗରମ ତେଲ୍ରେ ପଡ଼୍ବା, ଗ୍ୟାସ୍ର ଅନ୍ ଏଛେଙ୍କା ଦରକାର ନାଇଁନ। ଯଦି ଏଛେଙ୍କା ଗ୍ୟାସ୍ଟା ଅନ୍ ଥିବା ବେଲେ ଆମର୍ ତେଲ୍ ବେଶୀ ଗରମ ହେଇଯିବା, ଆଉ ଯାହା ବି ଜିନିଷ୍ ଦିଆହେବା ସବୁ ପୋଡ଼ିଯିବା, ଆଉ ତା'ର ଫ୍ଲେଭର୍ଟା ନାଇଁ ଆସେ। ଆଉ ଇ ଗରମ ତେଲ୍ରେ ସବୁଥିରୁ ପହେଲା ଏଛେଙ୍କା ଆମେ ଦେମା 2 ଚାମଚ ପଚ୍ଫୁଟନ୍। ପଚ୍ଫୁଟନ୍ରେ ଆଗରୁ ପାନ ମୁହୁରି ପଡ଼ିଥିସି, ଫେର୍ ବି ଆମର୍ ଇ ଆଚାରର୍ ଲାଗି ଆଉ ଟିକେ ଭଲ୍ ଫ୍ଲେଭର୍ ଲାଗି ଆମେ ଏଥିରେ ଗୋଟେ ଚାମଚ ପାନ ମୁହୁରି ଏକ୍ସଟ୍ରା ଦେମା, ତାର୍ ସାଙ୍ଗେ ଅଧା ଚାମଚ ଦେମା ଜୁଆନି। ହଲ୍ଦି ଦେମା ଗୋଟେ ଚାମଚ, ଆଉ ଆଚାରର ବହୁତ ବଢ଼ିଆ ଗୋଟେ କଲର୍ ଲାଗି ଆମେ ଦେମା କାଶ୍ମୀର ରେଡ଼୍ ଚିଲି ପାଉଡ଼ର 2 ଚାମଚ। ଇସବୁକେ ଏଛେଙ୍କା ଆମେ ମିକ୍ସ କରିଦେମା। ହେଥିର୍ଲାଗି ମୁଇଁ ନିଜେ ଗୋଟେ ପାତିଆଟେ, ଆଉ ଦେଖୁନ୍ ଇ ପାତିଆଟା ପୁରାପୁରି ଶୁଖା ଅଛେ, ଟିକେ ବି ପାନ୍ ନାଇଁ ଲାଗି। ଆପଣମାନେ ବି ଦେଖ୍ବେ ଯେନ୍ଥିରେ ବି ଘାଣ୍ଟିବେ ସେ ଏକଦମ୍ ଶୁଖା ଥିବା, ପାଣି ବୁଣା ନାଇଁ ଲାଗିଥିବା। ଏଛେଙ୍କା ଗ୍ୟାସ୍ଟା ଅନ୍ ନାଇଁ କରିକରି ଆମେ ଇ ସବୁକେ ଭଲକରି ମିକ୍ସ କରିଦେମା। ଦେଖୁନ୍ ଇ ଗରମ ତେଲ୍ରେ ପଡ଼୍ଲା ପରେ ସବୁ ଗୋଟା ମସଲାର ଫ୍ଲେଭର୍ଟା ଇ ତେଲ୍ରେ ଆସିସାରିଲାନ, ଆଉ ଭଲକରି ମିକ୍ସ ବି ହେଇସାରିଲାନ। ଏଛେଙ୍କା ଆମେ ଗ୍ୟାସ୍କେ ଅନ୍ କରିଦେମା, ଆଉ ଗ୍ୟାସ୍ର ଫ୍ଲେମ୍ଟା ଇ ଜାଗାରେ ଏକଦମ୍ ସିମ୍ ରଖିଦେମା। ଇ ସବୁକେ ଆଉ ଥରେ ଭଲ୍ କରି ମିକ୍ସ କରିଦେଇକରି ଏଛେଙ୍କା ଆମେ ଏଥିରେ ଦେମା ଆଗରୁ କାଟିକି ରଖିଥିଲା କଟା ଆମ୍। ଆଉ ଆମ୍କେ କାଟବାର୍ ଆଗରୁ ପହେଲା ଧୋଇଦେବେ, ପୁଛିଦେବେ, ଛାଞ୍ଚି ଦେଇକରି କାଟିବେ। ଆଉ କଟା ଆମ୍ ବି କେବେ ବି ଧୋଇବେ ନାହିଁ, ଇତାକେ ଶୁଖା ରଖିଥିବେ ପାନ୍ ପୁରା ଦୂରେ। ଏଛେଙ୍କା କଟା ଆମ୍କେ ଦେଇସାରିଲା ପରେ ସ୍ୱାଦ ଅନୁସାରେ ଆମେ ଦେମା ନୁନ୍, ଏଛେଙ୍କା ସବୁକେ ଭଲ୍ କରି ମିକ୍ସ କରିଦେମା, ଯେନ୍ଥିରେ କି
आम नून सांगे हल्दी मिर्चा गुण आउ बाकी जहाँ भी गोटा मसला दिहे सब आम्रे भलक लग जा सबके घाटी करी भल कर मिक्स कर सारापर देख एछेका आम्र उपर सब मसलार गोटे कोटिंग आस सारान एछेका आम एरे देमा चीनी आ चीनी देलापर आम आउ थे भल्के सबके मिक्स करमा सबके भल कर मिक्स कला भितर देख गरम एछेका आम चीनीटा भी टे मेल्ट हो आसलान एछेका आम इटा के कभर करदे दुई मिनिट पर एछेका आम कभर खोल देखमा देख आमर आमटा टी सीझी आसलान आ चीनी भी मेल्ट हो आसलान एछेका ये सबके आउ थे भल कर घाटी देकर इतर पर देमा आम मसला आईटा है आचारी पाउडर जिनटा कि मैंने मुई आगु मोर चैनल अपलोड कर चाहिए बेले तार लिंकटा मुई आई बटन दे दीछे क्लिक करके देखिपारे आदि आचार पाउडर नाई न बोले आप गोटे चामच जीरा पाउडर आउ दुई चामच धनिया पाउडर देवे ये कितु मुई चाहेमी आप आई बटन अच्छे क्लिक करके देखि पकाबे जेनतिर कि इटा आप बहुत यूजफुल है बहुत बढ़िया आचार मसला आप विभिन्न प्रकार रेसीपी आउ इंस्टेंट आचार बनाबा लगे इटा के व्यवहार करें थे निहाती भाव चेक करके देखी पक बहुत इजी प्रोसेस रे इटा हो जाए भी आ बहुत यूजफुल गोटे आचार मसला है बन कर स्टोर करके रखिपारे आचार मसला दे सारापर ये सबके भल कर आउ थे मिक्स करदे आ फेर थे कभर करदे आते आपने गैस फ्लेम के मीडियम रखिथे दुई मिनिट पर कभर खोल देखमा देख एछेका आम चीनीटा पूरा पूरी मेल्ट हो सारान आम्र पेन भी बाहरी आसलान गैस फ्लेम के जगह पूरा मीडियम रखिथे ये प्रोसेसटा पूरा पूरी हेबार तक आम गैस फ्लेमटा पूरा पूरी मीडियम रखिथमा हाए करदे ये चीनी बहुत जल्दी मुड़ा ही बसवा आमटा सीझी ना पारे जेनतिर कि आम आचार खराब होगा चान्सटा बहुत थी से मन रखिथे गैस फ्लेम हाए ना करें टिके पेसेंस रखिकर आम आचारटा बनामा जेनतिर कि बहुत बढ़िया होकर आचारटा होगा आ बहुत दिन स्टोर होकर रही पार्बा देख एछेका आमर चीनी रस बहुत भल कर आमटा फुटिकी इटा हो बसलान एंता कर मझेरे मझेरे ढापिठापी कभर करी खुली खुली घाँटी घाँटी आम इटा के 15 मिनिट तक एंता सीझामा ये भितर आम 10 मिनिट हो गलान आउ देख एछेका आम आमटा पूरा सीझी गलान आ तार कलरटा भी कते चेंज हो गलान पूरा डीप हो कर बहुत सुंदर दिशुचे एछेका आम जेन चीनी रेन पैनटा अच्छे इटा के आम टे सुखवार तक वेट करमा आहरी 5 मिनिट फुटाला पर देख एछेका आम आम्र जो रसटा बाहरी सुखी आसलान आमर आचारटा टी बहलिया आसलान अलमोस्ट हो गलान कंचा आम देवार नु हेबार प्रोसेस आमको 15 रु 20 मिनिट टाइम लगवा आ फ्लेमटा सब बेले मीडियम रखिथे हाए के बेले भी ना करबे ये भितर आमर आचारटा हो आसलान आम गैस अफ करदे आता के थंडा हेबा छाड़मा आ थंडा हेला परे ए जितकी पानिया अच्छे आगे बहलिया जाता के थंडा हेला परे गोटे सफा जार रे रखिदमा जिते बेले बाहर करबे गोटे सुखा चामच रे बाहर करबे आ यूज करबे देखबे आचार केबे भी खराब ना हुए आ बहुत दिन तक इटा रहबा आज आप माने ए आचार रेसिपीटा देखले भाबुचे भल लागितिबा जदि भल लागला बेले आप माने भी घरे बनो आ केनता लागला जे मते कमेंट सेक्शन रे जनाबे ये आचार बनकर स्टोर कर रखे आउ छुआ मानक भी आउ बड़ मानक भी लंच बक्स टीफिन दे पार्बे रोटी की परठा सा खाबार लगे इटा बहुत बढ़िया लग्सी आप देखले कते इजी प्रोसेस रे आज आम मीठा आम आचार रेडी करदेला
ଆଉ ବିନା ଖରାରେ ଦେଖେଇକରି ଆଉ ବିନା ତେଲ ୟୁଜ୍ କରିକରି କେତେ ସୁନ୍ଦର ମିଠା ଆମ ଆଚାର ଏଇଟାକେ ଆମେ ଷ୍ଟୋର୍ କରିକିରି ବର୍ଷ ବର୍ଷ ରଖି ବି ପାର୍ମା। ଆଉ ଖାଇବାର୍ ଲାଗି ବହୁତ ଟେଷ୍ଟି, ବହୁତ ବଢ଼ିଆ ଲାଗ୍ସି। ଥରେ ନିହାତି ଭାବେ ଟ୍ରାଏ କରିବେ ଏଇଟା ମୋର ଆଶା। ଆଉ ଆଜିର ରେସିପି ଯଦି ଆପଣଙ୍କୁ ଭଲ ଲାଗ୍ଲା ବୋଲେ ଲାଇକ୍ଟେ କରିବେ। ଆଉ ଏଇ ଚ୍ୟାନେଲ୍ଟା ହେଉଛି ମୋର ଆପଣଙ୍କର ସମସ୍ତଙ୍କର ଅତି ପ୍ରିୟ ସମ୍ବଲପୁରୀ ଭାଷାର ଗୋଟେ କୁକିଂ ଚ୍ୟାନେଲ୍ଟେ। ଆପଣଙ୍କ ଫ୍ରେଣ୍ଡସ୍ ଆଉ ରିଲେଟିଭ୍ଙ୍କ ସାଙ୍ଗେ ସେୟାର କରୁ। ଆଉ ମୋର ଚ୍ୟାନେଲ୍କେ ସବସ୍କ୍ରାଇବ୍ କରିବାକୁ ନାଇଁ ଭୁଲିବେ। ଫେର୍ ଗୋଟେ ନୂଆ ରେସିପି ସାଙ୍ଗେ ଫେର୍ ଭେଟ୍ ପଡ଼୍ମା। ଆଜି ରହୁଛେଁ, ଜୁହାର।